ܐܕܡܘܢ ܠܣܘ، ܐܝܟ ܟܬܘܒܐ ܒܨܘܝܐ. ܣܝܡܬ̈ܐ ܘܟܬܝܒܬ̈ܐ، ܡܨܚ ܦܪܫܚ ܠܗܘܢ ܥܠ ܫܘܝܐ ܐܠܩܘܫܝܐ ܘܫܘܝܐ ܥܝܪܩܝܐ ܘܫܘܝܐ ܬܒܝܠܝܐ؟ ܝܥܢܝ رغم إنه ܗܘܢ ܨܕܝܪܐ ܚܘ 20، ܝܥܢܝ 21 ܟܬܒܐ ܘتقريبا 300 بحوث، ܝܥܢܝ في مختلف الصحف والمجلات. ܐܢܐ ܗܪ ܐܝܬܠܝ هاجس، ܐܝܬܠܝ ܚܕ هدف، ܐܝܬܠܝ ܚܕ مبدأ، ܐܝܬܠܝ ܚܕ فلسفة ܒܚܝܝ إنه ܟܒܥܢ مكمل المشروع ܕܝܝ ثقافي. ܐܢܐ ܝܥܢܝ من النوع ܕܠܝܬܠܝ فعل ورد فعل. ܝܥܢܝ ܐܝ ܕܘܙ ܐܝܩܨܐ ܕܝܝ إنه ܡܢ ܩܪܐ. ܐܝܬܠܘܟ خيال، ܠܐ، ܐܝܬܠܘܟ صور شعرية؟ ܐܝܒܘܟ ܩܪܬܐ ܘܚܟܡܐ ܕܐܬܡܢܕܝ. ܝܥܢܝ ܐܝܬܠܝ قصائد ܝܥܢܝ ܐܚܢܢ ܩܪܘܝܐ ܒܚܟܡܐ. متأكد ܝܘܢ، ܗܘ ܕܠܐ ܩܪܐ ܐܝ كتاب ورقي، ܠܐ ܟܐ ܙܟ ܡܫܝ ܥܝܢܐ ܩܪܐ ܠܗ ܒinternet. ܠܐ ܩܪܐ ܠܗ. ܐܝ ورقي ܒܘܫ ܣܢܝܐ ܝܠܗ ܬܐ ܩܪܝܐ، ܬܐ مطالعة، ܬܐ نظر. ܬܐ ܝܬܝܒܐ بسيارة، بطيارة، بحديقة، ܒܒܝܬܐ، ܐܝܟܐ ܕܟܒܬ. ܠܐ ܝܠܗ بإشعاع، ܠܐ ܝܠܗ بتأثير ܠܥܝܢܐ. تعريف ܝܢ ܦܘܪܫܢܐ، فرق ܕܬܘܢܝܬܐ ܥܡܝܬܐ، الحكاية الشعبية،